ନୂଆପଡ଼ା ଜିଲ୍ଲାରେ କୋଭିଡ ମୁକାବିଲା ନିଯୁକ୍ତ ହୋଇଥିବା ପାରାମେଡିକାଲ ଷ୍ଟାଫଙ୍କୁ ସ୍ଥାୟୀ ନିଯୁକ୍ତି ଦାବିରେ ନୂଆପଡ଼ା ଜିଲ୍ଲାପାଳ କାର୍ଯ୍ୟାଳୟ ସମ୍ମୁଖରେ ଅନିର୍ଦ୍ଦିଷ୍ଟ କାଳ ପାଇଁ ଗଣଧାରଣା। କୋଭିଡ ମୁକାବିଲା ପାଇଁ ଜିଲ୍ଲାରେ ଗତ ଏପ୍ରିଲ ମାସରେ ଶତାଧିକ ପାରାମେଡିକାଲ ଷ୍ଟାଫ ନିଯୁକ୍ତ ହୋଇଥିଲେ। ଯେତେବେଳେ କରୋନା ଆତଙ୍କ ଖେଳିଯାଇଥିଲା, ସେ ସମୟରେ ନିଜ ଜୀବନକୁ ବାଜି ଲଗାଇ ନିଜର କାର୍ଯ୍ୟ ସମ୍ପାଦନ କରିଥିଲେ। ହେଲେ ବର୍ତ୍ତମାନ ଜିଲ୍ଲା ପ୍ରଶାସନ ଷ୍ଟାଫଙ୍କୁ ଛଟେଇ କରୁଥିବାର ଅଭିଯୋଗ ହେଉଛି। ଫଳରେ ଏହାକୁ ବିରୋଧ କରିବା ସହ ସ୍ଥାୟୀ ନିଯୁକ୍ତି ଦେବାକୁ ଦାବି କରିଛନ୍ତି ପାରାମେଡିକାଲ ଷ୍ଟାଫ। ଅନ୍ୟାନ୍ୟ ସ୍ୱାସ୍ଥ୍ୟ ସେବାରେ ନିୟୋଜିତ କରିବାକୁ ଦାବି କରିଛନ୍ତି। ଯଦି ପ୍ରଶାସନ କୋଭିଡ ଷ୍ଟାଫଙ୍କୁ ଆଗାମୀ ଦିନରେ ସ୍ଥାୟୀ ନିଯୁକ୍ତି ନ ଦିଏ, ଅନିର୍ଦ୍ଦିଷ୍ଟ କାଳ ପାଇଁ ଗଣଧାରଣା ଜାରି ରହିବ ବୋଲି ସେମାନେ କହିଛନ୍ତି। ଆମ ଗୁଟେ ଦିନ ଥିଲା ଯେ କେହେ ବାହାରକେ ବାହାରୁ ନାଇଁ ଥି, ସମସ୍ତେ ବାହାରବା ଲାଗି ଡରୁଥିଲେ, ନେତା ନିକରି ସମସ୍ତେ ବାହାରୁ ନାଇଁ ଥି। ତଥାପି ଆମେ ନିକେ ଆମ ଜୀବନକେ ବାଜି ଲଗେଇ କରି ଆମେ କୋଭିଡ-19ରେ ଆସିକରି ଜବ୍ କଲୁ ଆଉ ସମସ୍ତଙ୍କେ ସେବା ଯୋଗାଲୁ। ନିଜେ ବି ପଜିଟିଭ୍ ହେଇଛୁଁ ଏସବୁ ଜିନିଷରେ, ଲେକିନ୍ ତଥାପି ଆମକେ ସରକାର ନିକେ ଆମକେ ପ୍ରାୟୋରିଟି ନାଇଁ ଦେବାର୍, କିଛି ନାଇଁ। ଆମକେ ନିକେ କାମ ସରଲା ପରେ ଆମକେ ନିକେ ବାହାର କରିଦଉଛନ୍। ଆର୍ 25% ଛୁଆ ରଖମୁ ଆର୍ 25 ଡିସକାଞ୍ଜେସ୍ କରବା ଲାଗି କହୁଛନ୍। ସେଥିର୍ ଲାଗି ଆମର୍ ଦାବି ଏ ଯେ ଆମକେ ସ୍ଥାୟୀ ନିଯୁକ୍ତି ଦିଅନ୍, ଯେନ୍ରୁ ବି ଯେକୌଣସି ଜାଗାରେ ବି ଆମକେ ସ୍ଥାୟୀ ନିଯୁକ୍ତି ଦରକାର। ଆମର୍ ଦାବି ହଉଛେ ଯେ ଆମର୍ ଯେନ୍ଟା ଡିସଏନଗେଜମେଣ୍ଟ ଲେଟର୍ ବାହାରିଛେ, କଣ୍ଟିନ୍ୟୁ କାମ କଲା ପରେ, ଯେନ୍ଟା କି ଏମର୍ଜେନ୍ସି ସିଚୁଏସନ୍ ଥିଲା, ଲୋକ୍ ବାହାରକେ ନି ବାହାରୁଥି, କି ଅଫିସର ନେତା କେ ବାହାର ନି କରିଥି, ଆମର୍ ଜୀବନକେ ବାଜି ଲଗେଇକରି ଆମେ ବାହାରି କରି ସେବା କରିଛୁ, ଯେ ରୋଗୀମାନଙ୍କର ସେବା କରିଛୁଁ। ଏମର୍ଜେନ୍ସି ସିଚୁଏସନ୍ ଯେନ୍ ଆମେ ଗଭର୍ନମେଣ୍ଟକେ ଆମେ ହେଲ୍ପ କରିଛୁଁ, ତ ସବୁ ସରଲା ପରେ ଯେ ନି ସରବାରଟା, ତା ପୂର୍ବରୁ ଆମକେ ଯଦି ବାହାର କରି ଦଉଛେ, ଏଇଟା ବହୁତ ଦୁଃଖ ଲାଗୁଛେ ଆମକେ। ଆମର୍ ଦାବି ଏଇଟା ହଉଛେ କି ଯେନ୍ ଆମର୍ ପାରାମେଡିକ୍ସ ଯେ ଭ୍ୟାକେନ୍ସି ଅଛେ, ଫୁଲଫିଲ୍ ନାଇଁ ହେବାରଟା, ତ ପହଲା କରି ଆମର୍ ଦାବି ହଉଛେ ଯେ ଆମକେ ସେ ଭ୍ୟାକେନ୍ସି ଲାଗି ଫୁଲଫିଲ୍ କରାଯାଉ। ଯେ ଆମେ କୋଭିଡ-19 ଯେ ବି ପାଇଛୁଁ, ଯେ ବି କାମ କରିଛୁଁ, ତ ଆମର୍ ଦାବି ସେଟା ହେଲା କି ପହଲା କରି ଆମକେ ଆଗ ଧାଡ଼ିରେ ଦିଆଯାଉ।